ܫܠܡܐ ܥܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܒܚܙܝܐ ܝܘܢ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܕܪܫܐ ܕܡܢܝܘܬܐ، ܣܕܪܐ ܫܬܝܬܝܐ. ܐܕܝܘܡ ܒܫܩܠܚ ܡܠܘܐܐ ܚܕܬܐ، ܝܠܗ ܣܕܪܬܐ ܕܡܢܝܢ̈ܐ ܥܣܝܪ̈ܝܐ، ܝܢ ܣܕܝܪܘܬܐ ܕܡܢܝܢ̈ܐ ܥܣܝܪ̈ܝܐ. ܡܠܘܐܐ ܝܠܗ ܓܘ ܦܬܐ ܕ28، ܦܣܘܩܐ ܕ2. ܦܬܐ ܕ28، ܦܣܘܩܐ 2. ܝܠܘܦ̈ܐ ܚܒܝܒ̈ܐ، ܡܘܕܝ ܒܝܠܦܚ ܓܘ ܕܐܗܐ ܡܠܘܐܐ؟ ܕܐܟܝ ܒܡܦܠܚܬ ܫܘܝܘܬܐ ܒܝܬܝܬܐ ܠܦܘܚܡܐ ܕܡܢܝܢ̈ܐ ܥܣܝܪ̈ܝܐ ܘܣܕܝܪܘܬܝܗܝ؟ ܕܐܟܝ ܒܡܦܠܚܬ ܫܘܝܘܬܐ ܒܝܬܝܬܐ ܦܘܚܡܐ ܕܡܢܝܢ̈ܐ ܥܣܝܪ̈ܝܐ ܘܣܕܝܪܘܬܝܗܝ؟ ܝܥܢܝ ܕܐܟܝ ܒܥܒܕܚ ܦܘܚܡܐ ܒܝܠ ܬܪܝ ܡܢܝܢ̈ܐ، ܐܢ ܗܘܐ ܡܢܝܢ̈ܐ ܥܣܝܪ̈ܝܐ، ܐܝܢܝ ܝܠܗ ܪܒܐ ܝܢ ܐܝܢܝ ܝܠܗ ܙܥܘܪܐ، ܘܕܐܟܝ ܒܥܒܕܚ ܠܗܝ ܣܕܝܪ̈ܐ. ܣܕܝܪܘܬܐ ܝܥܢܝ ܡܢ ܙܥܘܪܐ ܠܓܘܪܐ، ܝܢ ܡܢ ܓܘܪܐ ܠܙܥܘܪܐ. ܘܚܕ ܡܢܕܝ ܐܚܪܢܐ ܐܝܬܠܢ، ܕܐܟܝ ܒܟܬܒܚ ܠܗ ܒܨܘܪܬܐ ܐܪܝܟܬܐ، ܐܢ ܗܘܐ ܐܝܬܠܢ ܡܢܝܢܐ ܥܣܝܪܝܐ، ܕܐܟܝ ܒܟܬܒܚ ܠܗ ܒܨܘܪܬܐ ܐܪܝܟܬܐ، ܘܗܪ ܗܕܟ ܒܝܠܦܚ ܓܘ ܕܐܗܐ ܡܠܘܐܐ ܕܐܟܝ ܒܩܪܚ ܐܘܪܚܐ ܕܪܣܬ ܠܡܢܝܢܐ ܥܣܝܪܝܐ. ܝܥܢܝ ܩܪܝܬܐ ܕܡܢܝܢܐ ܥܣܝܪܝܐ ܕܐܟܝ ܒܩܪܚ ܠܗ. ܕܝܗ ܐܝܬܠܢ 8 ܦܪܘܫܐ 3. ܪܒܐ ܝܠܘܦ̈ܐ ܒܩܪܝ ܠܗ 8 ܦܪܘܫܐ 3. ܐܝܐ ܝܠܗ ܓܠܛܐ، ܐܘܪܚܐ ܓܠܛܐ. ܐܘܪܚܐ ܕܪܣܬ ܩܐ ܩܪܝܬܐ ܝܠܗ 8، 8 ܘ13. ܐܝܐ ܝܠܗ ܐܘܪܚܐ ܕܪܣܬ، 8، 13، ܝܢ ܝܡܨܬ ܝܐܡܪܬ 8 ܘ3 ܡܢ 10. 8، 3 ܡܢ 10. ܐܟܐ 8 ܗܘܝܐ ܝܠܗ ܡܢܝܢܐ ܬܪܝܨܐ، ܘܠܐܟܐ ܬܠܬܐ ܡܢܘ̈ܬܐ ܡܢ 10. 8، ܬܠܬܐ ܡܢܘ̈ܬܐ ܡܢ 10. ܒܠܟܐ ܪܒܐ ܝܐܡܪܝ ܩܡܘܕܝ 3 ܡܢ 10؟ 3 ܡܢ 10، ܚܕܐ ܐܘܪܚܐ ܪܒܐ ܣܢܝܝ ܒܐܡܪܢܗ ܩܐܠܘܟܘܢ ܝܠܘܦ̈ܐ، ܘܫܩܝܠܘܬܘܢ ܠܗ ܓܘ ܣܕܪܐ ܕ4 ܘܫܩܝܠܘܬܘܢ ܠܗ ܓܘ ܣܕܪܐ ܕ5، ܬܢܢܗ ܚܕܐ ܓܗܐ ܐܚܪܬܐ ܛܠܘܟܘܢ. ܐܚܢܝ ܩܪܚ ܠܗ 8 ܘ3 ܡܢ 10. ܐܝܐ ܚܫܒܚ ܠܗ ܚܕ ܨܝܦܪ ܕ10. ܡܕܡ ܕܝܠܗ ܠܐܟܐ ܚܕ ܡܢܝܢܐ، ܦܝܫܐ ܚܕ ܨܝܦܪ، ܦܝܫܐ ܡܢ 10. ܐܢ ܗܘܐ ܐܝܬܠܢ 8 ܘ3، ܐܦ ܐܝܐ ܗܪ 3 ܝܠܗ، ܒܣ 3 ܡܢ 100. ܒܣ 3 ܡܢ 100. ܩܡܘܕܝ ܝܠܗ ܦܝܫܐ ܡܢ 100؟ ܣܒܒ ܦܝܫܐ ܝܢܐ ܬܪܝ ܒܝܬܘܝܬ̈ܐ ܠܐܟܐ. ܚܫܒܚ ܠܗܝ ܬܪܝ ܨܝܦܪ̈ܐ ܕ100. ܒܩܪܝܐ 8 ܘ3 ܡܢ 100. ܐܢ ܡܙܝܕܚ ܠܗ، ܝܐܡܪܚ 8، ܗܪ 3 ܝܠܗ. ܐܦ ܠܐܟܐ ܝܠܗ ܗܪ 3، ܠܐ ܝܠܗ ܡܫܚܠܘܦܐ. ܒܣ ܩܪܚ ܠܗ 8 ܘ3 ܡܢ 1000. 8 ܘ3 ܡܢ 1000. ܩܡܘܕܝ ܡܢ 1000؟ ܐܝܢܐ ܬܠܬܐ ܒܝܬܘܝܬ̈ܐ ܠܐܟܐ، ܬܠܬܐ ܨܝܦܪ̈ܐ ܕ1000. ܐܝܐ ܐܘܪܚܐ ܣܢܝܝ ܩܕ ܝܕܥܬ ܕܐܟܝ ܩܪܬ ܡܢܝܢܐ، ܐܢ ܗܘܐ ܡܢ 10، ܝܢ ܗܘܐ ܡܢ 100، ܝܢ ܗܘܐ ܡܢ 1000. ܐܝܐ ܟܐ ܩܪܝܬܐ ܕܡܢܝܢܐ. ܐܢ ܒܥܝܢ ܟܬܒܢ ܡܢܝܢܐ، ܐܘܪܚܐ ܐܪܝܟܬܐ. طبعا ܪܒܐ ܝܠܗ ܐܢܢܩܝܬܐ ܩܐ ܩܪܝܬܐ ܕܡܢܝܢܐ ܩܪܝܬܐ ܬܪܝܨܐ. ܡܢܝܢܐ ܩܪܝܬܐ ܬܪܝܨܐ ܡܢܝܢܐ. ܝܥܢܝ ܒܐܘܪܚܐ ܕܪܣܬ. ܐܝܬܠܢ ܟܬܒܬܐ ܒܪܩܡܐ، ܟܬܒܬܐ ܒܪܩܡܐ، 0 ܘ329 ܡܢ 1000. ܐܝܐ ܝܠܗ ܩܪܝܬܐ ܕܝܗ 0، 329 ܡܢ 1000. ܡܐܟ ܕܐܡܝܪܝ ܩܐܠܘܟܘܢ، ܩܡܘܕܝ 1000؟ ܐܝܢܐ ܬܠܬܐ ܒܝܬܘܝܬ̈ܐ ܚܫܒܚ ܠܗ ܬܠܬܐ ܨܦܪ̈ܐ ܕܐܠܦܐ. ܠܐܟܐ ܒܐܡܪܐ ܝܠܗ ܟܬܒ ܠܗ ܒܐܘܪܚܐ ܝܪܝܟܬܐ، ܐܘܪܚܐ ܐܪܝܟܬܐ. ܟܬܒܬܐ ܐܪܝܟܬܐ. ܘܐܝܦ ܐܝܐ ܝܠܗ ܪܒܐ ܐܢܢܩܝܬܐ ܩܕ ܝܕܥܝܬܘܢ ܝܠܘܦ̈ܢ ܚܒܝܒ̈ܐ، ܕܐܟܝ ܒܟܬܒܢ ܡܢܝܢܐ ܥܣܝܪܝܐ ܒܐܘܪܚܐ ܐܪܝܟܬܐ. ܚܕܐ ܐܘܪܚܐ ܪܒܐ ܣܢܝ، ܡܠܦܢ ܩܐܠܘܟܘܢ، ܡܫܪܬ ܡܢ ܠܐܟܐ، ܡܢ ܐܝܕܐ ܕܝܡܝܢܐ، 9، ܘܐܢ ܐܚܪ̈ܢܐ ܨܦܪ̈ܐ. ܣܒܒ ܠܐ ܢܫܘܬܘܢ، ܐܢ ܐܝܐ ܗܘܝܐ ܒܓܢܗ ܕܝܗ ܝܠܗ 9 ܡܢ 1000، 9 ܡܢ 1000. ܚܪܬܐ ܝܬܝܪ ܐܝܬܠܢ، ܛܝܠܝ ܠܬܪܝ، ܕܩܕܡ ܡܢܗ ܕܝܗ 0. ܣܒܒ ܐܝܬܠܢ 2 ܡܢ 100، 2 ܡܢ 100. ܝܬܝܪ 3. ܐܝܐ ܝܠܗ ܐܘܪܚܐ ܕܪܣܬ ܕܟܬܒܬܐ ܕܡܢܝܢܐ ܥܣܝܪܝܐ ܒܐܘܪܚܐ ܐܪܝܟܬܐ. ܐܘܪܚܐ ܐܪܝܟܬܐ. ܐܢ ܐܬܝܢ ܟܬܒܢ ܒܐܘܪܚܐ ܬܠܝܬܝܬܐ، ܒܐܘܪܚܐ ܕܐܬܘܬ̈ܐ. ܟܬܒܬܐ ܟܬܒܬܐ ܐܬܘܬܝܬܐ. ܟܬܒܬܐ ܐܬܘܬܝܬܐ، ܗܪ ܡܐܟ ܕܩܪܢ ܡܢܝܢܐ، ܗܪ ܡܐܟ ܕܩܪܢ ܡܢܝܢܐ، ܗܕܟ ܦܐܫ ܟܬܝܒܐ. 329 ܡܢ 1000. 329 ܡܢܬܐ ܡܢ 1000. ܠܝܬ ܕܥܝ ܕܐܡܪܢ 0 ܡܢܝܢܐ ܬܪܝܨܐ ܘ329. ܐܝܓܗ ܕܐܡܪܢ 329 ܡܢ 1000، ܝܥܢܝ ܠܐܟܐ ܡܢܝܢܐ ܬܪܝܨܐ ܝܠܗ 0. 329 ܡܢܬܐ، ܝܥܢܝ ܡܢܘ̈ܬܐ ܡܢ، ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ. ما دام ܝܢܐ ܬܠܬܐ، ܦܝܫܐ ܡܢ 1000. ܐܢܐ ܬܠܬܐ ܐܘܪ̈ܚܬܐ ܩܡ ܟܬܒܢ ܗܘ ܡܢܝܢܐ ܥܣܝܪܝܐ، ܐܘܪܚܐ ܕܪܩܡܐ، ܐܘܪܚܐ ܐܪܝܟܬܐ، ܐܘܪܚܐ ܕܐܬܘܬ̈ܐ، ܐܘܪܚܐ ܐܬܘܬܝܬܐ. ܝܣܚ ܫܩܠܚ ܚܕ ܛܘܦܣܐ ܐܚܪܢܐ. ܐܝܬܠܢ ܡܢܝܢܐ 32 ܘ4 ܡܢ 10. 32 4 ܡܢ 10. ܡܐܟ ܕܐܡܝܪܝ ܩܐܠܘܟܘܢ، ܐܝܬ ܪܒܐ ܐܘܪ̈ܚܬܐ ܩܐ ܟܬܒܬܐ ܒܐܘܪܚܐ ܐܪܝܟܬܐ. ܐܘܪܚܐ ܐܪܝܟܬܐ. ܝܥܢܝ ܡܫܪܚ 3، 30 ܝܬܝܪ ܬܪܝ ܚܪܬܐ، ܒܣ ܗܠ ܠܘܟܘܢ ܚܕܐ ܐܘܪܚܐ ܪܒܐ ܣܢܝܐ، ܩܕ ܠܐ ܓܠܛܝܬܘܢ ܓܘ ܕܝܗ، ܡܫܪܚ ܡܢ ܐܝܕܐ ܕܝܡܝܢܐ، ܒܐܡܪܢ ܐܪܒܥܐ، ܘܐܢ ܐܚܪܢܐ ܨܦܪ̈ܐ. ܝܬܝܪ، ܠܐ ܢܫܝܬܘܢ ܠܐܟܐ ܝܠܘܦ̈ܢ ܚܒܝܒ̈ܐ، ܦܪܩܐ ܝܠܗ ܡܢܘ̈ܬܐ، ܡܢܘ̈ܬܐ ܦܪܩܐ ܝܢܐ. ܚܫܢ ܠܡܢܝܢܐ ܬܪܝܨܐ. ܡܢܝܢܐ ܬܪܝܨܐ ܠܐ ܚܒܫ ܠܦܪܘܫܐ. ܐܝܬܠܢ ܬܪܝ، ܝܬܝܪ، ܐܝܐ ܠܐ ܢܫܝܬܘܢ ܠܐ ܝܠܗ ܬܠܬܐ، ܝܠܗ 30. ܨܦܪ ܡܢܝܢܐ ܬܪܝܨܐ. ܐܪܒܥܐ، ܝܬܝܪ، ܬܪܝ، ܝܬܝܪ، 30. ܐܝܐ ܝܠܗ ܐܘܪܚܐ ܝܪܝܟܬܐ، ܘܒܥܝܢ ܟܬܒܢ ܒܐܬܘ̈ܬܐ، ܒܐܡܪܢ 32، 32، ܘܠܐ ܐܡܪܢ 32 ܦܪܘܫܐ، ܠܐ، 32 ܘܐܪܒܥܐ، ܝܡܨܬ ܕܐܡܪܬ ܐܪܒܥܐ ܥܣܪ̈ܐ، ܝܢ ܐܪܒܥ ܥܣܪ̈ܬܐ، ܝܢ ܐܪܒܥ ܡܢ ܥܣܪܐ، ܘܐܪܒܥܐ ܥܣܪ̈ܬܐ. ܐܝܐ ܟܬܒܬܐ ܒܪܩܡܐ، ܟܬܒܬܐ ܐܪܝܟܬܐ، ܟܬܒܬܐ ܐܬܘܬܝܬܐ. ܕܝܗ ܒܐܙܚ ܝܠܘܦ̈ܢ ܚܒܝܒ̈ܐ، ܕܐܟܝ ܒܥܒܕܚ ܦܚܡܘܬܐ ܒܝܠ ܡܢܝܢ̈ܐ. ܝܥܢܝ ܐܢ ܗܘܝܬ ܠܢ ܬܪܝ ܡܢܝܢ̈ܐ ܥܣܝܪ̈ܝܐ، ܕܐܟܝ ܒܥܒܕܚ ܦܚܡܘܬܐ ܒܝܠܝܗܝ. ܐܝܬܠܢ ܬܪܝ ܡܢܝܢ̈ܐ ܬܪܝܨܐ ܘܬܠܬܐ. ܠܐܟܐ ܐܝܬܠܢ ܬܪܝ ܡܢܝܢ̈ܐ ܬܪܝܨܐ ܘܐܫܬܐ. ܕܐܟܝ ܒܥܒܕܢ ܦܚܡܘܬܐ. ܡܢܕܝ ܩܕܡܝܐ ܝܠܘܦ̈ܢ ܚܒܝܒ̈ܐ، ܠܐܟܐ ܐܝܓܗ ܕܗܘܝܬ ܠܢ ܦܚܡܘܬܐ ܝܢ مقارنة، ܐܝܢܝ ܝܠܗ ܒܘܫ ܙܥܘܪܐ، ܐܝܢܝ ܝܠܗ ܒܘܫ ܓܘܪܐ، ܐܝܬ ܚܕ ܡܢܕܝ ܐܢܢܩܝܐ، ܚܕ ܡܢܕܝ مهم لازم ܝܕܥܬ ܠܗ. ܓܘ ܡܢܝܢ̈ܐ ܥܣܝܪ̈ܝܐ ܐܙܠܬ ܠܡܢܘ̈ܬܐ، ܐܙܠܚ ܠܡܢܘ̈ܬܐ. ܚܙܚ ܡܢ ܟܡܐ ܝܢܐ، ܐܝܐ ܪܒܐ ܐܢܢܩܝܬܐ ܝܠܗ ܐܘܐ ܢܘܩܙܐ. ܡܢܝܢ̈ܐ ܥܣܝܪ̈ܝܐ ܝܐܙܠܬ ܠܡܢܘ̈ܬܐ. ܚܙܚ ܡܢ ܟܡܐ ܝܢܐ. ܠܐܟܐ ܐܝܬܠܢ ܡܢ 10، ܐܟܐ ܐܝܬܠܢ ܡܢ 10، ܡܨܚ ܝܥܒܕܚ ܦܘܚܡܐ. ܡܨܚ ܝܥܒܕܚ ܦܘܚܡܐ. ܝܥܢܝ ܝܢܐ ܫܘܝܐ. ܠܐܟܐ ܝܠܗ ܡܢ 10، ܠܐܟܐ ܙܐ ܝܠܗ ܡܢ 10. ܡܫܪܚ ܡܢ ܡܢܝܢܐ ܬܪܝܨܐ. ܐܟܐ ܐܝܬܠܢ ܬܪܝ، ܠܐܟܐ ܐܝܬܠܢ ܬܪܝ، ܝܢܐ ܫܘܝܐ، ܝܐܙܠܢ ܠܡܢܝܢܐ، ܡܢܘ̈ܬܐ، ܠܐܟܐ ܐܝܬܠܢ ܬܠܬܐ، ܠܐܟܐ ܐܝܬܠܢ ܐܫܬܐ، ܐܫܬܐ ܝܠܗ ܒܘܫ ܪܒܬܐ، ܝܥܢܝ ܐܝܬܠܢ ܬܪܝ ܘܐܫܬܐ ܝܠܗ ܪܒ ܡܢ ܬܪܝ ܘܬܠܬܐ. ܚܕ ܡܢܕܝ ܐܚܪܢܐ ܝܠܘܦ̈ܢ ܚܒܝܒ̈ܐ ܝܠܗ ܐܢܢܩܝܐ ܘلازم ܝܕܥܝܬܘܢ ܠܗ. ܐܝܬܠܢ ܓܘ ܕܐܗܐ ܛܘܦܣܐ ܫܒܥܐ 28، ܫܒܥܐ ܘܬܪܝ. ܡܢܕܝ ܩܕܡܝܐ ܕܐܡܝܪܝ ܩܐܠܘܟܘܢ، ܐܝܓܗ ܕܥܒܕܢ ܦܘܚܡܐ ܒܝܠ ܡܢܝܢ̈ܐ ܥܣܝܪ̈ܝܐ، ܐܙܠܢ ܠܡܢܘ̈ܬܐ، ܐܙܠܢ ܠܡܢܘ̈ܬܐ. ܚܙܚ ܟܡܐ ܒܝܬܘܝ̈ܬܐ ܝܢܐ. ܠܐܟܐ ܝܢܐ ܬܪܝ ܡܢ 100، ܘܐܢ ܚܙܝܬ ܠܐܘܐ ܡܢܝܢܐ ܝܠܗ ܚܕ ܡܢܝܢܐ ܝܠܗ ܡܢ 10. ܠܐܟܐ ܐܝܬܠܢ 28 ܡܢ 100، ܐܟܐ ܐܝܬܠܢ ܬܪܝ ܡܢ 10، لازم ܥܒܕܢ ܠܗ ܫܘܝܐ. ܠܐ ܫܒܩܢܗ ܗܕܟܐ، ܠܐܙܡ ܝܥܒܕܢܗ ܫܘܝܐ. ܠܐܟܐ ܡܢ 100 ܝܠܗ، ܐܦ ܠܐܟܐ ܠܐܙܡ ܝܥܒܕܢܗ ܡܢ 100. ܕܐܟܝ ܒܥܒܕܢܗ؟ ܡܙܝܕܬܐ ܕܨܝܦܪ ܠܝܡܝܢܐ. ܡܙܝܕܬܐ ܕܨܝܦܪ ܠܝܡܝܢܐ ܕܡܢܝܢܐ، ܠܐ ܠܐܟܐ. ܠܝܡܝܢܐ. ܦܝܫܠܗ 20%. ܘܚܕ ܡܥܝܪܢܘܬܐ ܒܚܙܝܬܘܢ ܓܘ ܦܐܬܐ ܕ29 ܕܚܘܪ، ܒܐܡܪܐ ܝܠܗ ܡܨܬ ܡܙܝܕܬ ܨܝܦܪ ܠܝܡܝܢܐ ܕܪܩܡܐ ܐܚܪܝܐ ܒܬܪ ܦܪܘܫܐ ܕܠܐ ܫܚܠܦܬܐ ܓܘ ܫܘܝܘܬܐ ܕܡܢܝܢܐ. ܝܥܢܝ ܕܝܗ ܐܝܐ 27 ܘ72 ܝܢܐ ܫܘܝܐ، ܝܢܐ ܗܪ ܚܕ، ܠܐ ܡܫܚܠܦܐ. ܣܒܒ ܐܚܢܝ ܡܙܝܘܕܚ ܨܝܦܪ ܓܘ ܡܢܘ̈ܬܐ ܠܐܝܕܐ ܕܝܡܝܢܐ، ܠܐ ܡܫܚܠܦ. ܡܕܡ ܦܝܫܬܐ ܛܠܢ ܠܐܟܐ ܡܢ 100 ܘܠܐܟܐ ܡܢ 100، ܝܡܨܚ ܝܥܒܕܚ ܦܘܚܡܐ. ܠܐܟܐ ܐܝܬܠܢ ܫܒܥܐ، ܐܟܐ ܐܝܬܠܢ ܫܒܥܐ، ܐܟܐ ܐܝܬܠܢ ܬܪܝ، ܐܟܐ ܐܝܬܠܢ ܬܪܝ، ܠܐܟܐ ܐܝܬܠܢ ܬܡܢܝܐ، ܠܐܟܐ ܐܝܬܠܢ ܨܝܦܪ، أكيد ܬܡܢܝܐ ܒܘܫ ܪܒܬܐ ܝܠܗ، ܦܝܫܐ ܫܒܥܐ ܡܢܝܢܐ ܬܪܝܨܐ 28، ܪܒ ܡܢ ܫܒܥܐ ܡܢܝܢܐ ܬܪܝܨܐ ܘ20. ܚܕܐ ܓܗܐ ܐܚܪܬܐ ܒܬܢܢ ܩܐܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܡܨܬ ܡܙܝܕܬ ܨܝܦܪ ܠܝܡܝܢܐ ܕܡܢܝܢܐ ܕܡܢܘ̈ܬܐ ܕܝܢܐ ܠܝܡܝܢܐ ܕܦܪܘܫܐ ܠܐܟܐ. ܒܣ ܠܐܘܐ ܠܐܟܐ ܣܡܠܐ ܠܐ ܡܨܬ ܡܙܝܕܬ. ܠܐ ܡܨܚ ܡܙܝܕܚ، ܒܣ ܠܐܘܐ ܠܐܟܐ ܡܨܚ ܡܙܝܕܚ ܨܝܦܪ̈ܐ ܕܠܐ ܡܫܚܠܦܬܐ ܓܘ ܫܘܝܘܬܐ ܕܡܢܝܢܐ، ܕܠܐ ܡܫܚܠܦܬܐ. ܝܥܢܝ ܕܝܗ ܐܝܬܠܢ 20% ܘ2%، ܝܢܐ ܫܘܝܐ. ܐܢ ܗܘܝܬ ܠܢ ܙܕܝܪܘܬܐ، ܒܥܝܢ ܙܕܪܢ ܡܢܝܢܐ ܡܢ ܪܒܐ ܠܙܥܘܪܐ. ܫܩܠܚ ܚܕ ܛܘܦܣܐ ܐܠܗ. ܠܐܟܐ ܒܐܡܪܐ ܝܠܗ ܐܪܒܥ ܩܢܝܢ̈ܐ ܡܢ ܫܬܝܬܐ ܕܬܘܬܐ ܪܘܝܚܘܬܝܗܝ. ܝܥܢܝ ܐܝܬܠܢ ܐܪܒܥܐ ܒܘܛܠ̈ܐ، ܐܢܝ ܝܢܐ ܪܘܝܚܘܬܝܗܝ. ܩܕܡܝܐ ܝܠܗ 132، 95، ܐܘ ܐܚܪܢܐ 132 ܘ50، ܐܚܪܢܐ 130، 95، ܘܐܝܬܠܢ 135، 25. ܝܠܘܦ̈ܢ ܚܒܝܒ̈ܐ، ܐܢܝ ܐܪܒܥܐ ܡܢܝܢ̈ܐ ܛܠܒܐ ܝܠܗ ܡܢܢ ܙܕܪܚ ܠܗܝ ܡܢ ܙܥܘܪܐ ܠܪܒܐ. 132 ܘ95، 132 ܘ50، 130، 95، 135، 25. ܐܢܝ ܬܠܬܐ ܡܢܝܢ̈ܐ ܒܐܡܪܐ ܝܠܗ ܙܕܘܪ ܠܗܝ ܡܢ ܙܥܘܪܐ ܠܓܘܪܐ. ܡܢ ܙܥܘܪܐ ܠܓܘܪܐ. ܝܥܢܝ ܩܕܡܝܐ ܡܬܢ ܐܘ ܡܢܝܢܐ ܒܘܫ ܙܥܘܪܐ، ܚܪܬܐ ܝܬܢ ܠܐܢܝ ܐܚܪ̈ܢܐ. ܐܕܝܐ ܡܢܕܝ ܩܕܡܝܐ ܠܐܙܡ ܚܙܢ ܒܝܬܘܝܬ̈ܐ، ܡܢܘ̈ܬܐ، ܝܢܐ ܫܘܝܐ. ܠܐܟܐ ܐܝܬܠܢ 95%، ܐܟܐ ܐܝܬܠܢ 50%، ܐܟܐ ܐܝܬܠܢ 95، ܐܟܐ ܐܝܬܠܢ 25، ܝܢܐ ܟܠܝܗܝ ܡܢ 100. ܐܕܝܐ ܐܙܠܢ ܚܙܚ ܐܝܢܝ ܡܢܝܢܐ ܒܘܫ ܙܥܘܪܐ ܝܠܗ ܡܢ ܟܠܝܗܝ. ܡܢܝܢܐ ܬܪܝܨܐ ܠܐܟܐ ܐܝܬܠܢ 132، 95. ܡܢܝܢܐ ܐܚܪܢܐ ܐܝܬܠܢ 132، ܐܝܬܠܢ 130. ܐܘܐ ܦܐܫ ܒܘܫ ܙܥܘܪܐ ܡܢ ܟܠܝܗܝ. ܒܠܟܐ ܚܕ ܝܐܡܪ ܪܒܝ ܕܐܟܝ ܗܕܟܐ؟ ܠܐܟܐ 50، ܠܐܟܐ 95، 95 ܒܘܫ ܓܘܪܬܐ ܝܠܗ. ܒܣ ܠܐ ܢܫܬ، ܐܝܓܗ ܕܙܕܪܢ ܒܝܙܢ ܩܕܡܝܐ ܠܡܢܝܢܐ ܬܪܝܨܐ، ܠܐܟܐ ܐܝܬܠܝ 130، ܐܘܐ ܦܐܫ ܒܘܫ ܙܥܘܪܐ ܡܢ ܟܠܝܗܝ. 130 ܘ95. ܐܘܐ ܦܪܩ ܠܝ ܡܢܗ، ܐܘܐ ܒܙܘܪܐ ܝܠܗ. ܝܐܙܠܢ ܠܢ ܐܚܪ̈ܢܐ، ܚܙܚ ܐܝܢܝ ܒܙܘܪܐ. 132، 132، 135، ܐܘܐ أكيد ܫܒܩܢܗ ܐܘ ܐܚܪܝܐ، ܣܒܒ ܐܘ ܒܘܫ ܓܘܪܐ ܕܟܠܝܗܝ ܝܠܗ ܐܘܐ. ܚܙܚ ܐܢܝ ܬܪܝ، ܐܝܢܝ ܝܠܗ ܒܙܘܪܐ، 132 ܘ50 ܚܪܬܐ. 132.95، ܘܚܪܬܐ ܐܬܝܐ ܝܠܗ 135.25. ܝܥܢܝ ܐܘ ܙܥܘܪܐ ܕܟܠܝܗܝ ܝܠܗ 130.95، ܘܐܘ ܪܒܐ ܕܟܠܝܗܝ ܝܠܗ 135.25. ܐܝܐ ܝܠܗ ܙܕܪܬܐ ܕܡܢܝܢ̈ܐ. ܐܢ ܗܘܐ ܠܢ ܗܕܟܐ ܡܢܝܢ̈ܐ ܕܐܟܝ ܒܥܒܕܚ ܠܗ ܙܕܝܪܘܬܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܐܝܬܠܢ ܕܘܪܫܐ ܦܬܐ ܕ30، ܡܨܝܬܘܢ ܦܬܚܘܬܘܢ ܦܬܐ ܕ30. ܕܘܪܫܐ ܡܨܘܒܐ. ܩܪܝ ܠܡܢܝܢܐ. ܟܬܘܒ ܫܘܝܘܬܐ ܕܪܩܡܐ ܙܪܩܐ. ܐܬܠܐ. ܐܝܬܠܢ 15425.7. ܡܢ ܐܠܦܐ. ܝܠܘܦܢ ܚܒܝܒ̈ܐ، ܠܐܟܐ ܛܠܒܐ ܝܠܗ ܡܢܢ ܒܣ ܟܬܒܬܐ ܕܫܘܝܘܬܐ ܕܡܢܝܢܐ. ܟܬܒܬܐ ܕܫܘܝܘܬܐ ܕܡܢܝܢܐ ܕܪܩܡܐ ܙܪܩܐ. ܟܡܐ ܝܠܗ؟ ܐܝܬܠܢ ܠܐܟܐ ܫܘܝܘܬܐ ܕܡܢܝܢܐ ܪܩܡܐ ܙܪܩܐ ܝܠܗ ܫܒܥܐ. ܩܕܡܝܐ، ܩܪܢ ܠܗ ܡܢܝܢܐ، ܩܪܝ ܠܡܢܝܢܐ، 15425.7 ܡܢ ܐܠܦܐ. ܝܥܢܝ ܐܝܐ ܦܝܫܐ ܫܒܥܐ ܡܢܘ̈ܬܐ ܡܢ ܐܠܦܐ. ܛܠܒܐ ܝܠܗ ܡܢܢ ܒܣ ܫܘܝܘܬܐ ܕܪܩܡܐ ܙܪܩܐ. ܫܒܥܐ ܡܢܘ̈ܬܐ ܡܢ ܐܠܦܐ. ܝܙܚ ܐܪܒܥܐ، ܐܝܬܠܢ ܐܝܬܠܢ ܐܘܐ ܡܢܝܢܐ 2,654,025. 25 ܡܢ ܟܡܐ؟ ܡܢ 100. ܣܒܒ ܬܪܝ ܒܝܬܘܝ̈ܬܐ ܝܢܐ ܠܐܟܐ. 2,654,025. ܫܘܐܠܐ ܛܠܒܐ ܝܠܗ ܡܢܢ ܩܪܝ ܠܡܢܝܢܐ، ܩܡ ܩܪܚ ܠܗ، ܟܬܘܒ ܫܘܝܘܬܐ ܕܪܩܡܐ ܙܪܩܐ. ܐܘ ܪܩܡܐ ܕܝܠܗ ܟܬܝܒܐ ܝܠܗ ܬܪܝ، ܒܣ ܐܝܐ ܬܪܝ ܟܡܐ ܒܩܪܝܐ؟ ܬܪܝ ܒܓܢܗ ܕܝܗ. ܡܘ ܒܐܡܪܢ؟ 12، 12 ܝܢ 2 ܡܢ 10. 12 ܝܢ 2 ܡܢ 10. 2 ܡܢ 10. ܣܒܒ ܛܠܒܐ ܝܠܗ ܒܣ ܡܢܢ ܬܪܝ. ܕܝܗ ܐܝܬܠܢ ܕܚܡܫܐ، 550. ܚܠܛܐ. 76. ܠܐܟܐ ܓܘ ܕܐܗܐ ܫܘܐܠܐ ܐܝܬܠܢ 556 ܡܢ 100، ܣܒܒ ܝܢܐ ܬܪܝ ܒܝܘܬܘܝܬ̈ܐ. ܝܥܢܝ ܠܐܟܐ ܛܠܒܐ ܝܠܗ ܡܢܢ ܐܫܬܐ ܟܡܐ ܝܠܗ، ܐܫܬܐ ܕܐܟܝ ܩܪܝܐ. ܝܐ ܡܨܚ ܝܐ ܐܡܪܚ ܠܗ ܐܫܬܐ ܡܢܘ̈ܬܐ ܡܢ 100. ܣܒܒ ܐܫܬܐ ܒܓܢܗ ܕܝܗ ܠܐܟܐ ܝܠܗ ܐܫܬܐ ܡܢ 100. ܝܐ ܐܙܠܚ ܠܚܕ ܫܘܐܠܐ ܐܚܪܢܐ. ܟܬܘ. ܟܠ ܡܢܝܢܐ ܐܪܝܟܬܐ. ܝܥܢܝ ܟܬܒܚ ܠܗ ܟܠ ܡܢܝܢܐ ܒܐܘܪܚܐ ܝܪܝܟܬܐ. ܟܠ ܡܢܝܢܐ ܒܟܬܒܚ ܠܗ ܒܐܘܪܚܐ ܝܪܝܟܬܐ. ܐܫܬܐ. 0. 605. ܟܬܒܢ ܒܐܘܪܚܐ ܝܪܝܟܬܐ، ܒܐܬܢ ܡܫܪܢ ܡܢ ܚܡܫܐ، ܚܡܫܐ، ܘܐܢ ܐܚܪܢܐ ܨܝܦܪ̈ܐ ܝܬܝܪ. ܠܐܟܐ ܐܢܢܩܝܬܐ ܝܠܗ ܩܕ ܝܬܬ ܨܝܦܪ ܠܐ ܟܬܒܬ، ܒܐܙܠܬ ܠܐܫܬܐ. ܐܝܐ ܝܠܗ ܟܬܒܬܐ ܝܪܝܟܬܐ. ܝܐܙܠܚ ܠܚܕ ܛܘܦܣܐ ܐܚܪܢܐ ܕܬܫܥܐ. 342، 46 ܡܢ 1000. ܡܫܪܚ ܡܢ ܐܫܬܐ، ܐܫܬܐ، ܐܢ ܐܚܪܢܐ ܨܝܦܪ̈ܐ ܝܬܝܪ، ܡܛܝ ܠܝ ܠܐܪܒܥܐ، ܐܪܒܥܐ، ܐܢ ܐܚܪܢܐ ܨܝܦܪ̈ܐ. ܐܕܝܐ ܦܪܩ ܠܝ ܡܢ ܡܢܘ̈ܬܐ، ܒܐܬܢ ܠܡܢܝܢܐ ܬܪܝܨܐ. ܐܝܬܠܝ ܬܪܝ ܝܬܝܪ ܐܪܒܥܐ ܝܠܗ 40، ܝܬܝܪ ܬܠܬܐ ܝܠܗ 300. 342 ܘ46 ܡܢ 1000. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܢ. ܬܐ ܗܘܝܬܘܢ ܒܣܝܡ̈ܐ ܪܒܐ.